Kawama Ludio Shire Donan Sire Nancy Lu Kobare Namebu Goro Nancy Do ya daga Tassi Jin Sing at the Jong Dotare Jongani Bro Donan Siu Sayok Lady Yone Piambio Poopy Lady Ebian Lare Donan Si Alisa Yok Lu Papio Immortal Mago ညုံငယ်သွားတယ်စာရင်မဘာကြီးတာမှမသိသူ့တာကမိအမိဒီစာရင်မဘာကြီးတာလားတော့တဏ္ဍာစီကပြုံးပြီးတော့ပြန်ပြောတယ်ငတ်တိုင်မင်းအင်မတန်တော်နေပါပြီမင်းစာသင်ညောင်းတော်ဆရာမလို့တော့ပါဘူးမင်းငါနဲ့တူတူအိမ်မှာပဲစာသင်ရမယ်လို့ဆရာမကကြီးထားတယ်အဲ့ဒီအချိန်ကစပြီးတော့ ไอ้คลีโกตอนนั้นเสียสาติมาบลาวตินาโรนี่ปองเหมียวๆสาติมาเลยตินไปได้อาคามามาเราเสร็จชื่อยาซะอหม่องคิดဖြစ်ပါတယ်ဒီလိုလက်စစ်မီတွေမမြင်ဘူးပါဘူးနောက်တစ်ချိန်မှာไอ้လက်စစ်မီကိုတီချွန်နဲ့လူတယောက်ဖြစ်လာပါစာသင်ညောင်းမှာမတင်ဘူးပါအိမ်မှာပဲစာသင်ဘူးလေအင်မတန်ညံနဲ့အာကြီးလုံးလို့ ငါကြောင့်မှမသိမှာနဲ့မင်းဖာသာမင်းအိမ်မှာပြန်တင်လို့ပြောတဲ့သူတယောက်ကလက်စင်မီကိုဒီတွင်ဘူးပါလေဆက်ရှိရာစုမှာကျွန်တော်ဒီမြင်နေရတဲ့လက်စင်မီကိုဒီတွင်နေသူနာမည်ဘယ်သူရောအက်ဒီဆင်ဘော့အက်ဒီဆင်ဘော့အက်ဒီဆင်ကစာသင်ညောင်းကိုမတက်ဖူပါဘူးဘာကြောင့်လဲကျောင်းကပြန်ပြီးတော့လွှတ်လိုက်တယ်ဆက်ရှိရာစုစအမှောင်ခစ်ဖြစ်ပါတယ်အမှောင်ခစ်ကြီး အမှောင်ခစ်ကြီးမှောင်နေတဲ့ခစ်ကြီးဒီလိုလက်စင်မီမမြင်ဘူးအဒီစင်ကအမြိုက်သူလို့သွားတယ်အခုကျွန်တော်တို့ကြားနေတဲ့တယ်လီဖုန်းအတန်မူရင်းအတန်ရအောင်လူတယောက်ရဲ့အတန်ကိုရအောင်အဒီစင်တီထွင်သွားတော့ပဲဒါကတော့ထားလိုက်ပါအဒီစင်တီထွင်သွားတဲ့ဟာအခုပုံနှိပ်တာတွေဟာမှန်သမျှပုံနှိပ်စက်မှန်သမျှအဒီစင်တီထွင်သွားတော့ပဲဒါပေမဲ့သူနာမည်ကြီးတာတော့လက်စင်မီတီထွင်တာလက်စင်မီအကြောင်းပဲပြောကြပါဦး ဆက်စီရသူမအမောင်ခစ်တယ်အဲ့ချိန်မှာအဒီဆင်ကတကဘာလုံးအလင်းခစ်ဖြစ်အောင်သူကြွေးကြော်တယ်လက်စင်မီကိုသူတီးကျွန်းတယ်တကဘာလုံးကကြီးညာတယ်မင်းတို့ကဘာကြီးအလင်းခစ်ဖြစ်သွားပြီညာဆိုတာမရှိတော့လင်းနေအောင်တကဘာလုံးကသူ့လာကြည့်ဒီလက်စင်မီတလုံးအခုလို့လက်စင်မီ တတိလေးမဟုတ်သူသူခက်ကသူလုတ်တဲ့လက်စမီတော်တော်ကြီးပါအကြီးပဲစာနေစင်းနေတကဘာလုံးကစိတ်ဝင်စားပြီးတော့တင်းသမားတွေအကုန်လာကြလာတဲ့အချိန်မှာအဒီစင်ကခလိတရက်ကိုမီးလုံကန်ခိုင်းတယ်အဲ့ခလိကမနိုင်မနေနဲ့ကင်သာပေါ့တပ်သူသမီးတွေရွယ်ပေါ့ဒီလိုညနေကြမှာတက်ပြီးတော့ခြေရမှာအဲ့ခလိကတက်ပြီးတော့ခြေတယ်ဖြစ်ချင်တော့ ခလေးရလေကတုံငင်းနဲ့မို့လို့ခွားစမီလုံးကကြက်ွယ်သွားတယ်တကဘာလို့ဒီမီးလေးကိုမြင်ချင်နေတာနော်မြင်ချင်နေတဲ့အချိန်မှာအဲ့ခလေးကတတုံငင်းနဲ့အဲ့လက်စမီကိုတက်တဲ့အချိန်ခွားကနေကြက်ွယ်သွားတယ်တကဘာလုံးလက်စမီဆိုတာမမြင်လိုက်ရအောင်တရင်သမားတွေအကုန်လုံးရိုင်းနေတဲ့အချိန်မှာတကဘာလုံးအဒီစင်ဖြစ်တယ် ခမရဗျာဒီလိုအလင်းခစ်ဖြစ်ဖို့အတွက်ကိုလူတိုင်းစောင့်ကြည့်နေဘာဖြစ်လို့မသေးကြတဲ့ခလေးတယောက်ကိုဒီလက်စမီကိုကင်ခင်းတာရောဒီခလေးတယောက်အတွက်တကဘာလုံးကလက်စမီကိုမမြင်လိုက်ရပါဘူးအဒီစင်အေးစစ်စီးပါပဲသူပြန်ပြောတယ်ဟုတ်ပါပြီဒီတစ်ချိန်မှာဒီလက်စမီကိုမမြင်လိုက်ရအောင်နောက်တစ်ချိန်ကျွန်တော်ထပ်ပြီးအကျိုးစားပါမယ်နောက်တစ်ချိန်ပြန်လာခဲ့ပါ လူတန်းကလက်စမီကိုမြင်ကျင်နေတာလေနောက်တစ်ချိန်ပြန်လာတယ်အခုလို့လက်စမီကိုလောလောလေးလှုပ်လို့ရတာမဟုတ်အဒီဆင်းက6လောက်ကြာတယ်အဲဒီမီးလုံးတစ်လုံးကိုတစ်ခါပြန်လှုပ်တယ်အားလုံးကိုပြန်ခေါ်တယ်မီးလင်းပါပြီတကဘာလုံးအလင်းခစ်ဖြစ်ပါပြန်ခေါ်တယ်လူတန်းကပြန်လာတဲ့စာနယ်ဇင်းနဲ့အကုန်ပြန်လာတယ်ထူးဆန်းတာက
ไอ้เลสมีกูไก่เนลูอ่ะอะยิงเลสมีลงกูปิดฉะคว่แต่คลีเดียวขึ้นไอ้คลีอ่ะมีลงกูไปปิ๊ดแล้วล่ะแต่ก็ว่าลูอ่ะไอ้คลีกูเนี่ยน่ะเนี่ยหากันเนี่ยผิดตัวเลยปิ๊ดแล้วไอ้สิ่งกูปิดเนี่ยดีกว่าจะเจดีเลสมีกูปิดฉะคว่ได้ปิ๊ดแล้วบาบิโลดีกว่าเอาได้เจดีเลสมีกูปิดไก่นารู คำยามาหน้าเดียวมีชีวะอะไรเช่นว่าอะไรวันนี้เนี่ยนะลูท้องชินีนี่นะที่คลีกูไปตุ๊กยังไก่ไข่เนี่ยอะไรเช่นบ้ามันมีเยอะอะไรคลีกที่มีเงินมาไว้เลสเซมิโกตะคาลับยันเตะตัวอะไรเช่นบ้ามันกูจะนรกมีเงินเลยเลสเซมิโกซับอยู่เนี่ยแต่กบาลุงอะไรเช่นกูชิจูจ้าตัวเล็กเดือด จ้องสาเตียนลงมาดับไปไหมตุ๊บหาตาตุ๊บดับยันยันเนี่ยตุ๊บหาตาตุ๊บเลือดเดือดหาวแต่กบาลุงอ่ะชี้จู่จ้าจันนรุอันเล็งเข็บเชียบบ้าสั้นๆยาจูอันเนี่ยสักกูยาจูมาจันนรุอันเล็งเข็บเชียบตัวบ้าอยู่บัดดูกำหูเลยอะไรเสียงกำหูเนี่ยไอ้มามาไม่เลยดเรนมาเดียวกะเช้าเช้าจันยันไม่เลยลูเรนอะไรเสียงกูชี้จู่เนี่ยเฉยมามาไอ้ดเรนมาไม่เลย คำยาบยาแต่จริงๆเด็กค่ะเลสเซมิโกปิดฉากคุยต่อเรื่องลูดิอากุมาบาปิลูนอตเจดีเลสเซมิโกเปลี่ยนการแข่งได้หรอไอ้เรื่องเปลี่ยนเรื่องสักห้าก็ไม่ต้องมาโกยเชื่อมาลุงเอ็มมาแต่จริงๆเด็กค่ะมาอยู่กันสิบาร์ตัวนอตเจอะคุยมาปีมาตาลีดีกว่าลุงยามพิจารณาจันนรุบ้ามาเนี่ยมาดู ตุ้มยันเนี่ยยันพิลุเชียนบดูใหญ่ด่ารู้กูตามมีกูเบียร์เนี่ยนี่เล่าเรื่องน้ำเลวละนี่เล่าเรื่องน้ำเลวนี่ดีมาเลยดีอะไรมาแกงยาอุลิสเรฮานเนี่ยจันรู้อาสมว่าแข็งอะไรสิอารมณ์เขาลูกเจ้ามาไม่ยอมกันแต่จริงสิไอ้ไม่ยอมกูแต่จริงจังเกิดรู้น่าจะเข้ามาตัวมาดาลีไอ้คลีเดียวกะบอกว่าสมดอมา มาอย่างเงี้ยสิตลอดมีรู้ก็น่ะเนี่ยเนี่ยสูบบุหรี่เล็ดเท่าเนี่ยรู้มันน่ะมีมาอย่างเงี้ยสิเสียสมารีไม่จีบันตู้เปียมีรู้นอกจากคุยเปียมาพี่บ้านอะไรคุยมาเปียนี่นี่เล่าเนี่ยนะนี่เล่าเนี่ยนะนี่เล่าเนี่ยนะสุดเลยสักครั้งเนี่ยตาบุหรี่พินิลุมยาบ่อะไรสิไอ้คลีอะไรแค่เนี่ยต้องมาบ่อะไรสิลูกอะไรมันต้องกังวล มิญญาเนี่ยเขาเดี๋ยวดีเลยจะมีอยู่ดูจากปีชาคุยละมิญญาหน้าตัวจริงคุยปีเลยคุยปีอะมาพี่ป้าไอ้เชี่ยมาไอ้ที่เชี่ยไอ้คลีคุยหน้าตัวจริงปีป้าจันนรสกาวหน้าท้องนี่เลยเสียเชี่ยมามียาจันนรสกาวหน้าท้องนี่เลยคลีอาลูแต่แกเนี่ยเนี่ยยาอะไรกิจกรรมสิ่งคุยปีป้าหน้าตัวจริง มันยังมาสิเนี่ยจันทร์สกาวุณาท้องเนี่ยเชียงสาบิโรกูกูเนี่ยเนี่ยลูกมันเทมันเนี่ยน่าจะจริงคุยปีบาลมันยังมามีลูกมันตัดใจเลยบ่แต่กบาลูมีอะไรเลี้ยงแต่รู้ตัวมีรู้จักพี่บาลเลยแต่กบาลูเลี้ยงพี่ตัววิ่งสาบิโรพี่บาลเลยอะไรสิงะ อะไรสิ่งอ่ะอัตคนนั้นเสพพี่บีดอนนั้นสิ่งที่สัตว์ดินบีเรื่องมันสัตว์ดินบีเรื่องดอนนั้นสิ่งที่ตัวบีดูมีอะไรหลังกูดอนนั้นสิ่งนี้เรื่องหลังกูอะไรสิ่งไอ้ห้องกูอะไรสิ่งหลังสิ่งเดียวแต่กบาลงูอ่ะต้องมาป่ะกูเชื่อในสิบาร์อะไรสิ่งหลังสิบาร์ไอ้มาอะไรสิ่งไอ้กูเชื่อในปีอะไรรู้ไว้ทั้งวันอะไรสิ่งอ่ะเปลี่ยนตัวเลยจะอัตคนนั้นจะเล่าตัวเรื่องชี้พี่เนี่ยบี เอาเงี้ยมุกอะไรเจ้าเสียอีพี่เนี่ยอะไรเช่นนู้นแต่กบาลูชี้จุดเนี่ยอะไรเสียดูมีดอนนั้นสิเนี่ยนี่เรื่องเองก็ตุบยันตัวอากงดูเช่าจีเลยดูมีเนี่ยตุเนี่ยปัตตาเดียฮารีบอตรีที่อันนั้นดูเช่าจีเช่าจีเนี่ยมาอันเจอเขาเลยตะคุตตุด้วยดอนนั้นสิอันเจอบอกลาบีเนี่ยคงลีบอไอ้มาอันเจอเลยตะคุสิอันเจอเลยอะไรอันเจอเลยดูสัตว์ทั้งเลยสัตว์ทั้งเลยเด็กค่ะสายยักษ์เลยตุตีเขาเลยก็ตุด้วย
Tapale, Nami, Babjilo. These are your good thing, Taro. To teach him, I say your good, Pimpate, Chimama. Addie singer. The Yoko long jaw. Ata, a chain on over. Do on gore a tango. T. The Yoko, along jarre. The very computer lare. Addie sing Babjilo, and this is Babjilo, and Lucia, Babjilo. ပြစ်တယ်ဟာကြအဲ့လိုပြစ်တယ်အဲ့ဒီအချိန်ကြမှာအဲ့ဒီဆင်အဲ့ဒီစာရွက်ကလေးကိုကြည့်ကြည့်ပါအောင်ဆုပ်ပြီးတော့အတန်းပြေးကြီးနဲ့ငိုပါတယ်ဖွင့်ကြည့်လိုက်တဲ့အခါမှာအဲ့စာရွက်ကသူငငယ်တော့ကကျွန်တော်ပြောတဲ့အထက်မှာပါပါတယ်သူ့အမိကသူ့ကိုသူ့အကြောင်းကိုဆရာတယောက်ကရေးထားတဲ့စာဖြစ်ပါတယ်မင်းရဲ့တာက ငါစီမှာစတဲ့ညံကိုလာပြီးတော့ပို့နေတာအင်မတန်ညံနေတဲ့တော်တော်ရိုင်းစိမ့်ပါတယ်ကျွန်တော်ရင်ကြီးပဲပြောပြပါမယ်မင်းအင်မတန်ညံနေတဲ့မင်းခလိတယောက်ကငါ့ကိုငါ့ကြောင့်ကိုလာအပ်တာငါ့ရဲ့အချင်းကြီးဖြုံးနေတဲ့အတိုင်းပဲအဲ့တော့မင်းရဲ့တာကိုမင်းကိုယ်တိုင်အိမ်ပြန်ခေါ်သွားပါအဲ့ဒီစာကြီးထားပါ မင်းအင်မတန်ညံနေတဲ့တာကငါ့ကြောင့်ကိုငါ့စီကိုလာပြီးတော့အတ်ထားတာငါ့ရဲ့အချင်းကြီးဖြုံးနေတာနဲ့တူတူပါပဲအဲ့တော့မင်းအသားကိုမင်းကိုယ်တိုင်ပြန်ခေါ်သွားပါဆိုတဲ့စာဖြစ်ပါတယ်ဒါပေမဲ့အစပိုင်းမှာဒေါ်နန်စီကပါပြောခဲ့တာလို့မင်းအင်မတန်ညံကောင်းတဲ့သူပါစာတင်ကြောင်းသွားစီရမလို့မင်းကိုအိမ်မှာပဲစာတင်ဆိုပြီးတော့ဒေါ်နန်စီကစာတင်ခဲ့ပါတယ်ကဲ နံပါတ်တစ်ခုပြောပြပါမယ်ကိုကိုကိုညံနေတဲ့လူလက်ထောင်ပါဦးအဒီစင်လို့โอเคလက်ပြန်ချအဒီစင်လို့တော့ညံမနေဘူးဆိုတာသိကြလားဘာလို့လဲတတုသမီးတို့ကစာတင်ကြောင်းကိုတက်နေရတာပဲအဒီစင်ကစာတင်ကြောင်းကိုတက်လို့မရလောက်အောင်ညံနေဘူးပါတယ်